ଟେଷ୍ଟି ଲାଗୁଛି ନା? ବହୁତ ଟେଷ୍ଟି। ଆଉ ଟିକେ ପିଇ ଦିଅ, ଆଉ ଟିକେ ଅଛି ଯେ। ପେଟ ଆଡ଼େ ଫୁଲି ସାରିଲାଣି, ସେତିକି ପିଅ। Hello guys, welcome to my new vlog. ତ ଗାଇଜ୍, ଆଜିଠୁ ମୁଁ ଭାବୁଛି ଯେ ଡେଲି ବ୍ଲଗିଂ ଷ୍ଟାର୍ଟ କରିବି। ଡେଲିର ଯାହା ବି ରୁଟିନ୍ ଆମ ତିନି ଜଣ ଯାକର, ମା ପୁଅ ବାପର ଯାହା ବି ଡେଲି ରୁଟିନ୍ ଆପଣମାନଙ୍କୁ ମିଳିବ ବର୍ତ୍ତମାନ ମୋ ଚ୍ୟାନେଲରେ। ଆଉ ଡେଲିର କିଛି ନା କିଛି ଯାହା ବି ଆକ୍ଟିଭିଟି ପୁଅର ହଉ, ମ୍ୟାଡ଼ାମଙ୍କର ହଉ, ମୋର ହଉ, ସବୁ କିଛି ଜିନିଷ ମୁଁ ଆପଣମାନଙ୍କୁ ଦେଖେଇବାକୁ ଚେଷ୍ଟା କରିବି। ତ ଚାଲ ଦେଖିବା ଆଜି ଆମେ କ'ଣ କରୁଛୁ। ଚାଲ। ନାଚି ଦେ। ନାଚ, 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 ନାଚ। ଆଉ ନାଚି ଦେ, ଆଉ ନାଚି ଦେ। ନାଚି, ନାଚି। ବଢ଼ିଆ, ବଢ଼ିଆ। ଗୁଡ୍, ଗୁଡ୍। ଆଉ, ଆଉ। ମଣି ଝୁରା ବେଣୀ ଆଲୋ ମୋ ଗଜମୁକୁ। ଓ ସରି, ଶକ୍ତିମାନ। बंद करो, हाथ जोड़ के मैं। ନା ଏବେ? ତ ସାଙ୍ଗମାନେ, ବର୍ତ୍ତମାନ ମ୍ୟାଡ଼ାମ ଆମର ଦହି ଥିଲା, ସର। ସର, ସର। ଲହୁଣୀ, ଏଥିରୁ ଆମେ ଘିଅ ବନେଇବା ଏବେ। ଦେଖ କେତେ ହଉଛି, ଟ୍ରାକ୍ କରିବା କଣ ହଉଛି। ହଉ। ଏତିକି ହିଁ ଥିଲା କ୍ୱାଣ୍ଟିଟି। ଗୁଆ ଘିଅ କାଇଁ ରେ? ଧନ ନାଚି ନାଚି କରିଦବ। ରୁହ, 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 ନୋ, ନୋ। କରେଣ୍ଟ ଅଛି ସେଠି ଧନ। ଗୁଆ ଘିଅ କାଇଁ, ଗୁଆ ଘିଅ? ଅଛି ବାବା ସେଠି। ଦେଖ ମାମା କଣ ବାବା। କରୁଛି ଦେଖ। ଗୁଆ ଘିଅ କାଇଁ କହିଦେଲ ଟିକେ, ଗୁଆ ଘିଅ? ଆମର ଏଇଟା ରେଡି ହେଇଗଲା, ଆମେ କରିବା। ଦେଖ ଟିକେ, ଦେଖ, ଦେଖ, ଦେଖ। କଣ ହଉଛି ସେଟା? କଣ ହଉଛି? କଲୁ ତ। ହାଁ? କଣ ହେଲା? କଣ ହେଲା? ଦେଖ ମାମା କଣ କରୁଛି ବାବା। କଣ ହେଲା? ଗ୍ରାଇଣ୍ଡିଙ୍ଗ ହଉଛି? ହାଁ? କଣ ହେଲା? କଣ ହେଲା ଏଇ? କଣ ହେଲା ଏଇଟା କହିଦେ, କଣ ହେଲା? କଣ କରୁଛି ମାମା? ଆସ ଦେଖିଦେ, ଦେଖିଦେ। ଆସ ଦେଖ, ଦେଖ, ଜଲ୍ଦି ଆସ, ଜଲ୍ଦି ଆସ। ଦେଖ। କଣ ହେଲା? ମାମା ଗ୍ରାଇଣ୍ଡିଙ୍ଗ କରୁଛି। ତୁ ସେଟା କଣ ପାଇଁ କରୁଛୁ? ତୁ ଛାଡ଼ି ଦେ, ଦେ। ନା, ନା। ଦେ ମତେ, ଦେ, ଦେ, ଦେ। ସେ ଥିବ ମାନେ କିଛି ବି ଗୋଟେ ଯାହାହେଲେ ଗୋଟେ କାମ କରିଦବ ସେ। କଣ କରୁଛୁ? ଏ, ନାଇଁ, ନାଇଁ, ନାଇଁ। ନୋ ସୁନା, ନୋ ସୁନା। ନୋ। ଟଚ୍ କରିଦେଲା ଟିକେ। ତାତି, ତାତି। ପ୍ଲିଜ୍, ଆଜି ତୁ ପୁରା ଫ୍ଲିପକାର୍ଟରେ କଣ ସପିଂ କରୁଥିଲୁ? ଦେ, ଦେଖେଇଦେଲୁ ଟିକେ, ତୁ ସପିଂ କରିକି ଟିକେ ଦେଖେଇଦେଲୁ। ହେ। ସୁନା ଦେଖେ। ଦେଖ କଣ ହେଲା, ଦେଖେ, ଆସ ଦେଖିବା, ଆ। ମାମା କଣ କରୁଛି, ଜଲ୍ଦି ଆସ ଦେଖ। ଆ ଦେଖିବୁ, ଆସେ। ଆ। ଦେଖ, ସେ ତାପରେ ଭାସିବ। ଲହୁଣୀ ହେଲେ ଭାସିବ? ତୁ ଜାଣିନଥିଲୁ ଏମିତି କେବେ ଭାସେ ବୋଲି? ଦେଖ, ଭାସୁଛି ନା। ଲହୁଣୀ ପରେ ଘିଅ ବାହାରେ? ହାଁ? ଏଇ ସରଟାକୁ ହିଁ ଆମର ଗ୍ରାଇଣ୍ଡିଙ୍ଗ କରିକି କରାହୁଏ। ତ ଟ୍ରାଏ କରୁଛି, ଦେଖିବା କଣ ହଉଛି ଆଉ। ନାଇଁ, ନାଇଁ, ଏଟା କିଛି ଦରକାର ନାହିଁ। ନାଇଁ, ନାଇଁ, ଏଗୁଡ଼ାକ ଆମର କିଛି ଦରକାର ନାହିଁ ଏବେ। କରିବା। ପୁଅ ଖାଇବ। ଆଣି ପକା, ଆଣି ପକା, ତୁ ଯୋଉଟା ନେଇଛୁ, ହଁ, ସେଟା ଧରି, ତୁ ଦିଅଟେ, ତୁ ଦିଅଟେ। ତଳେ, ତଳେ, ତଳେ। କାହ୍ନା, ନାଚି ନାଚି, କାହ୍ନା, କାହ୍ନା ଗୀତ ନାଚି ନାଚି। ତ ସାଙ୍ଗମାନେ, ଆମର ବର୍ତ୍ତମାନ ସରକୁ ଗ୍ରାଇଣ୍ଡିଙ୍ଗ କରିସାରିଲା ପରେ ତାକୁ ପାଣିରେ ଦେଇକି ଏଇଟା କଣ କେମିତି ଗୋଟେ କରାହଉଛି ଆଉ। ପାଣିରେ। ଥଣ୍ଡା ପାଣିରେ। ଛାଣି। ଗରମ ପାଣିରେ କଣ ପାଇଁ ଦିଆହେଲାନି? ଗରମ ପାଣିରେ ମେଲ୍ଟ ହେଇଯିବ, ଥଣ୍ଡା ପାଣିରେ ସେ ଉପରେ ସେପାରେଟ୍ ହେଇଯିବ। ଆଚ୍ଛା। କୋଉ ସବୁ ଗୀତ ସବୁ ଦେଖୁଛୁ ତୁ? କୁଆଡ଼େ ଗଲା ଗୁଆ ଘିଅ? ଏଇଟା ଗୀତ ଲଗାଉଛୁ ତୁ? ମଣ୍ଟୁ ଛୁରିଆ? ନାଚି ନାଚି ଟିକେ ନାଚି ଦେ ଟିକେ, ନାଚେ। ତାର ଫେଭରାଇଟ୍ ଗୁଆ ଘିଅ, ଆଉ ସେ ଗୁଆ ଘିଅରେ ହିଁ ନାଚିବ। ଗୁଆ ଘିଅ ଚଲେଇବା? ଗୁଆ ଘିଅ ଲଗେଇବା ତ? ଏଇ ଦେ ଗୁଆ ଘିଅ ଲଗେଇଲି। କୋଉଠୁ ତାର ଗୀତ ଷ୍ଟାର୍ଟ ହଉଛି? ଏଇଠୁ ଗୀତ ଷ୍ଟାର୍ଟ ହଉଛି ବର୍ତ୍ତମାନ। ନାଚି ନାଚି, ଚଲୋ, ନାଚି ନାଚି, ନାଚି ନାଚି, ନାଚି ନାଚି। ଇସ୍, ହଁ, ପଛପଟେ ହାତ ଦେଇକି ନାଚ, ନାଚ, ନାଚ। ଓ, ଇସ୍, ଇସ୍। ଦେଖି, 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 ଆଉଥରେ, ଆଉଥରେ। ନାଚି ନାଚି ମଶା ପଳେଇଲା। ହଉ। ତୁମରି ଭଳିଆ ସୁନ୍ଦରୀ ରମଣୀ ବାହା ହେବା ପାଇଁ ଛଟପଟ। ଇସ୍, ଇସ୍। ଡିଜେ ବ୍ରିଜ। ଇସ୍, କି ନାଚ, କି ନାଚ, ଇସ୍। କିରା ଖାଉଛି ସିଏ? ଗୁଆ ଘିଅ, ଗୁଆ ଘିଅ, ଅରୁଆକୁ ଗୁଆ ଘିଅ। ସାଙ୍ଗମାନେ, ଏଇଟା କଣ କହିଲ? ତରବୁଜ, ତରବୁଜ। ତ ଆମେ ବର୍ତ୍ତମାନ ଆଜି ବହୁତ ଦିନ ପରେ ତରବୁଜ ଖିଆ ହବ, ଖରା ଦିନର ଦାଉରୁ ରକ୍ଷା ପାଇବା ପାଇଁ। ଅଣା ହେଇଛି। ଅଣା ହେଇଛି, ପାଖାପାଖି 2 ଦିନ କି 3 ଦିନ ହେଲା ଅଣା ହବ ନା, କିନ୍ତୁ ଏପର୍ଯ୍ୟନ୍ତ ଆମେ, ବର୍ଷା ତ ହଉଛି ଆଣିଲା ଦିନଠୁ, ଆଉ କଣଟା ଖାଇବ ଗୋଟେ? ବର୍ଷା। ଠିକ ଥିବ ତ? ଥିଲେ ଥିବ, ନହେଲେ କଣ କରିବା? ଯାହା ଭାଗ୍ୟରେ ଉଠିଥିବ ଲଟେରୀ ଉଠିଲା ବେଳେ ଆଉ। ସେଟା ଧନ ମିଠା ଥିବ ନା ନାଇଁ କହିଦେଲ ବାବା ଟିକେ। ପୁଅ, ଏଇଟା ଟିକେ ଧର, ଧରି ନେଇ ଟିକେ। ମୁଁ ସୁନା ଧରିଦବ କି? ଦେଖି, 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 ଦେଖି। ଆରେ ବାহ! ନେଇକି ଆସ ବାବା, ନେଇକି ଆସ, ନେଇକି ଆସ ତାକୁ। ଏଇଠି, ଏଇଠି, ଏଇଠି। ତ ସାଙ୍ଗମାନେ, ଆମେ ବର୍ତ୍ତମାନ ଛୁରୀ ଧରି ପକେଇଲି, ପୁରା ହତ୍ୟା କରି ପକେଇବି ଆଜି ଆମର ତରବୁଜର। क्या बोला तूने? ତ ସାଙ୍ଗମାନେ, କିଏ କିଏ ସବୁ ତରବୁଜ ଖାଇବ, କମେଣ୍ଟରେ ହାତ ଆଟେଣ୍ଡାନ୍ସ ପକେଇନା ଯାଅ। ସମସ୍ତଙ୍କ ଘରକୁ ଦେଇ ଦିଆଯିବ, ପାର୍ସଲ କରି ଦିଆଯିବ ତରବୁଜ। ସାଙ୍ଗମାନେ, ଏଇଥିରୁ ଖାଇ ହବନି? ରୁହ, ପଡ଼ିବ ଏଥିରେ। ମାଲିକେ ଗୁଆ ଘିଅ, ଗୁଆ ଘିଅ। ସାଙ୍ଗମାନେ, କୋଉମାନେ ଏଇଭଳିଆ ତରବୁଜ କାଟିକିନା ଆଉ ଟିକେ ବ୍ଲାକ୍ ସଲ୍ଟ ପକେଇକିନା ଖାଇଛ, ଟିକେ କହିବ। କାରଣ ଆମେ ତ ବ୍ଲାକ୍ ସଲ୍ଟ ପକେଇକି ଖାଇବୁ। ଆଉ ବ୍ଲାକ୍ ସଲ୍ଟ ପକେଇଲେ ଯୋଉ ମଜା, ତାର ଗୋଟେ ଅନ୍ୟତମ ଟେଷ୍ଟ ଅଛି। କିନ୍ତୁ ଏଇଭଳିଆ ବି ଖାଇବା ଗୋଟେ ତା ଭିତରେ ଅଲଗା ମଜା। ଏଇଭଳିଆ ଖାଇଲେ ଏପଟେ ସବୁ ଲାଗିଥିବ, ଅଠାଳିଆ ଅଠାଳିଆ ହେଇନା ଥିବ, ପୁରା ଖାଇସାରିଲେ ଯାଇକିନା ଧୋଇ ହବ। ଓଃ। ପୁରା ତ ଗୁଆ ଘିଅ। ଖାଉ, ଖାଅ। ଏଇଗୁଡ଼ା କାଟିଦିଅ, ବାହାର କରିଦିଅ। କୁଆଡ଼େ ଗଲା? ଗୋଟେ ଇଏରେ ତାକୁ ରଖିଦବା। ସୁନା ଖାଇ ଖାଇ, ମୋ ସୁନା ଖାଇ ଖାଇ, ଏଇଟା କଣ କରୁଛ ତମେ କହିଲ ଟିକେ? ଏ କଣ କରୁଛନ୍ତି ପାପା? ପଚାରିଦେଲ, ପାପାକୁ ଟିକେ ପଚାରିଦେଲ। ଧନ, ପାପାକୁ ପଚାରିଦେବ, କଣ କରୁଛ? ଆଉ ପାପାକୁ ଟିକେ ପଚାରିଦିଅ, କଣ କରୁଛ ପାପା? କଣ କରୁଛ? ଏମିତି କାଟିଲେ ହବ ଜାଣ। ଯୋଉ ତାର ତ ସବୁ ପଳେଇଲା ପାଣି ତାର। ଦେଲ ଟିକେ ଧନକୁ ଦେଲ, ମତେ ଟିକେ ଏଇଠୁ ଦେଲ। ବାବା। ଟିକେ ଧରିଲୁ, ଧର, ଧର, ଏଇଠି, ଏଇଠି, ଦେଖ, ଦେଖ। ଆଃ, ଟେଷ୍ଟି, ଟେଷ୍ଟି, ଟିକେ ଆଉଥରେ। ଏଇଟା ପାଣିଚିଆ ଲାଗୁଛି। ମିଠା ଲାଗୁନି? ଏଇରାକ। ଖାଉଛନ୍ତି ଦେଖିଲୁ କେମିତି? ହଁ। ମତେ ଦିଅ, କହିଦେଲା। ହଉ। ବାପାକୁ ଖୁଏଇଦେଲୁ। ଆଉ ଖୁଏଇଦେ, ଆଣ, ଆଣ, ଏଇଟା ଖୁଏଇଦେ ପାପାକୁ। ଏଇଟା ଖୁଏଇଦେଲୁ। ପାପାକୁ ଦେଲୁ, ଏଇଟା ଦେ। ଏଇଟା, ଏଇଟା। ଏଇଟା ଧରିଲୁ, ପାପାକୁ ଖୁଏଇଦେ। ନେ, ନେ, ନେ। ଖାଇଦେଲେ ପାପା। ଆଉ ଗୋଟେ ଖୁଏଇଦେ ଏଇଟା। ତ ସାଙ୍ଗମାନେ, ଆମର ତରବୁଜ କାଟିବା ହେଇସାରିଛି ଖତମ। ବର୍ତ୍ତମାନ ଆମେ ଯିବୁ ବର୍ତ୍ତମାନ କୋଉଠି? କୁଆଡ଼େ ଯିବା ପୁଅ? ଅଙ୍କଲଙ୍କ ଘରକୁ ଆମେ ଡାକି ଯିବା। ଚାଲ ଯିବା ଡାକି। ଚାଲ ଡାକି ଦବୁ, ଚାଲ। ଚାଲ, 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 କୁଇକ୍। ଡାକି ଦେ, ବାଟ ବାଡ଼ି ଦେ, ବାଡ଼ି ଦେ। ଏଇଠୁ ବାଡ଼େଇ ଦେ, ଏଇଠୁ, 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 ଏଇଠୁ ବାଡ଼େଇ ଦେ। କେମିତି ଯାଉଛି? ପୁରା ଇନ୍ସପେକ୍ସନରେ ଯାଉଛି ଆଉ। ଶୋଇଛନ୍ତି। ଡୋର ଖୋଲ। ଲାଇଟ୍ ଅନ୍ ବି। ଡାକି ଦେ, ଡାକି ଦେ। ଏ, ନୋ ବାବା। ଓ ଡାକି ଦିଅ। ତୁ ଗୋଟେ ଡୋର ବନ୍ଦ କରିବୁ ନାଇଁ କି? ପଶିଲା ଆଉ। ଓଇ, ତୁ ଡାକିବା ପାଇଁ ଯାଇଥିଲୁ ପରା। ମଶା ପଶିଗଲେ, ମଶାକୁ ନେଇକି ପଳେଇଲୁ। ଦେଖିଲ ସେ କଣ କରୁଛି? No, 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 no. ଟିକେ ବନ୍ଦ କରିଦିଅ। ଅଙ୍କଲ ଡାକେ, ଆଣ୍ଟିକି ଯୋଉ ଡାକିବାକୁ, ଜଲ୍ଦି ଯା, ଯା, ଯା। ଯୋଉଟା କିରାଣେ। ଆସ। ଏଇଠି ବସିଛନ୍ତି ଦେଖ। ଡାକିଦେଲ, ତାକୁ ଟିକେ ଡାକିଦେଲ। ଡାକିଦେଲୁ, ଡାକିଦେଲୁ ଟିକେ। ଟିକେ ଡାକିଦେଲୁ, ହାତ ଛାଡ଼ି ଦିଅ, ହାତ ଛାଡ଼ି ଦିଅ। ହାତରେ ଡାକିଦିଅ। ଆ, ଡାକିଦେଲୁ। ଆ। ଆ, ଆ। କାହାକୁ ଷ୍ଟପ୍ କହୁଛୁ? ଷ୍ଟପ୍ କାହାକୁ ପୁଣି କହୁଛୁ? ବାପାକୁ କହିଦେ। ଆରେ ବାବା, ଛାଡ଼ି ଦେ। ଏ, ଛାଡ଼ି ଦେ, ଛାଡ଼ି ଦେ, ତାର ଛାଡ଼ି। ତାର ଛାଡ଼ି, ତାର ଛାଡ଼ି, ତାର ଛାଡ଼ି। ଦେଖିଲୁ ଦୁଷ୍ଟ। ଓଇ। ଚାଲ ତାକୁ। ପିଠି ପକେଇବ ସତରେ ଏମିତି ଆଉ। ଆ, ଆ। ସାମ୍ନାକୁ ଆଇଲେ ପେଁ କରିବ, ପିଠି ପକେଇବ ଆଉ। ଡାକିଦେଲୁ। ଆ। ଆ କରିଦେ, କରିଦେ ବାକ୍। ଏଇଟା ଯିବ କୋଉଟା? ଏଇ ଯେ ପାରା। ଏଇ ଯେ ପାରା। ପାରା ଡାକିଦିଅ। କାହିଁ ପାରା? ଡାକିଦେଲୁ ତାକୁ। କୋଉଠି ପାରା? କୋଉଠି, କୋଉଠି? ପାରା ସେଇଠି ପଳେଇଲା, ଡାକିଦେଲ ବାବା ଟିକେ। କୋଉଠି ପାରା? ପାରାକୁ ଡାକିଦିଅ। ଆ। ଆ। ଖେଲୁ ଖେଲୁ କରିବା, ଡାକିଦିଅ। ଟିକେ ବାହାରିବନି। ଓଇ, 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 ଓଇ। ଏଟା କଣ? ତାକୁ ଧନ, ଏଟା କଣ? ତୁ ତାକୁ ମାଡ଼ିଦେଲୁ? ଇଏ। ଇଏ। ତାକୁ ମାଡ଼ିଦେଲୁ। ପକେଇ ଦିଆ ହେଲା। ତୁ ଡାକିବା ପାଇଁ ଆସିଥିଲୁ ପରା? କାହାକୁ ଡାକିଲୁ ଯେ? କାଉ, କାଉ ଯାଉଛୁ। ଯା, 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 ଆଣ୍ଟି ଡାକିନା ଧନ ଆସିବୁ, ଯା। ଯା। ମାନାନି। ଯା। ଆଖି ଲାଗି। ଶୁଣ, ଶୁଣ, ଏଇଠି ନମ କରିଦିଅ, କହ ମତେ ଗୁଡ୍ ବୟ କରିଦିଅ, କହିଦିଅ। ହଁ, ହଁ, ମତେ ଗୁଡ୍ ବୟ କରିଦିଅ, କହିଦିଅ ପୁଣି। ଗୁଡ୍ ବୟ କରିଦବ। କହିଦେଲୁ କି? କୁହ ମତେ। କହିଦେଲୁ କି? ଦେଖ, ଆମର ଭାଇ ଝାଡୁ କରୁଛନ୍ତି। ଓ ମାଇ ଗଡ୍! ମୁଣ୍ଡିଆ ମାରିଦେଲୁ ଟିକେ ଧନ। ଏଇଟା ତ ମୁଣ୍ଡିଆ। ମୁଣ୍ଡିଆ ମାରିଦେ ଟିକେ। ଆଉ ଟିକେ ବୁଢ଼ାଙ୍କ ଭଳିଆ ଚାଲିଦେଲୁ ଟିକେ। ଟିକେ ବୁଢ଼ାଙ୍କ ଭଳିଆ ଚାଲିଦେଲୁ। ଧୀରେ ଧୀରେ ଦୌଡ଼ିଲେ ଦେଖ। ଧୀରେ ପୁଣି ଚାଲ, ବୁଢ଼ାଙ୍କ ଭଳିଆ ଧୀରେ ଧୀରେ। ଆରେ ବାଃ। ବାପାକୁ ଟିକେ ଦେଖେଇ ଦେ। ବାପାକୁ। ଓହୋ। ଟିକେ ନାଚିଦେଲ ପୁଣି। ଟିକେ ବଲେ ବଲେ ନାଚିଦିଅ। ବଲେ ବଲେ ନାଚିଦିଅ ପୁଣି। ସେମିତି ନାଇଁ, ସେମିତି ଦୌଡ଼। ଧନ। ସେମିତି ନାଇଁ। ହାତ ବାହାର କର। ଧର, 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 ଧର। ଓଇ ଗାଡ଼ି। କମ୍, କମ୍। ଚାଲ, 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 ଚାଲ। କୋଉ ଭାଷାରେ କହୁଛୁ? କୋଉ ଭାଷାରେ କହୁଛୁ? ସୁନା, ଏ ପାପାକୁ କହିଦିଅ, କମ୍ here. ଡାକିଦେ, ହଁ, ଟିକେ ଡାକି। ପାପା ଟିକେ କହ, ଏଇ, ଡାକିଦେ ଟିକେ। ଏଇ ଡାକିଦେ ଟିକେ, କହ, ଏଇ। ଏ ତ ମୁଁ ଡାକୁଛି, ଆଉ ଥରେ ଡାକିଦେ, ଆଉ ଥରେ। ଆସ, ଆସ, ଡାକିଦେ, ଆସ, ଡାକିଦେ। ଆଇଲି, ଆଇଲି। ପୁଣି। କୁଆଡ଼େ ଗଲ ସେଇଠି? ଏଇ। ଏଟାକୁ ଫିଙ୍ଗି ଦେଲେ ସେ ସେଇଠି ବଳିଯିବ ବୋଲି ଏଟା ରଖି। ପଡ଼ିବୁ ଧନ। ତରବୁଜ କେତେବେଳେ ଖାଇବା ଯେ? ଚାଲ ଯିବା ଖାଇବା ଏବେ। ଭାଇ ଖାଇବେନି କି ତରବୁଜ? ହାଁ? ଖାଇବା। ଚલો। ଏଠି ଆସିଲାଣି ପଲେଇ। ଏଟା ଚଟ୍ କରିବ। ଧରି ପକେଇଲୁ ବାବା। ଖାଇବାକୁ ବ୍ୟସ୍ତ ସେ। ଦିଅ, ଧରିଲି। ଖାଇବାକୁ ବ୍ୟସ୍ତ ସେ, ଖୁଏଇଦବ। ଆସ, ଆମେ ଖାଇବା। ଏଠି ଆସିଲୁ, ଆସିଲୁ, ଏଠି ଆସିଲୁ। ମାମ୍ ମାମ୍ କରିଦେବା। ମାମ୍ ମାମ୍ ମାମ୍। ଟେଷ୍ଟି ଅଛି। ଟେଷ୍ଟି ଅଛି। ବାଛିଛି କି ମୁଁ ବାଛିଛି ନା? ନାଇଁ କି? ଆ କର, ଆ କର, ଆ କର। ହଁ ପରା, ତମେ ବାଛିଛ। ଆଉ? ଦୋକାନ ଯାହା ଥିଲା ନେଇକି ଆସିଲା। ପଳେଇଲା ଆଡ଼େ। ଆମର ଦେଖ କଲେଇ। ଆମର ଦେଖ ମଶା, ଦେଖ। ଏବେ ଆସିବେ, ଆମର ବର୍ଷା ରାଣୀ ଆସିବେ, ବର୍ଷା ହବ ଆଜି। କଲେଇ ଦେଖିବାକୁ ଖାଇଦେ, ଖାଇଦେ, ଜଲ୍ଦି ଖାଇଦେ। ଜଲ୍ଦି, ଜଲ୍ଦି, ଜଲ୍ଦି। ବାପା କହିଦେ, କ'ଣ ଖାଉଛୁ ଟିକେ ଦେଖେଇଦେଲୁ। କଣ ଖାଉଛୁ ଧନ? ଦେଖିଦେ, ଦେଖିଦେ। ଲୁଣ ଟିକେ ପକେଇଦେଲେ ତାକୁ ଟେଷ୍ଟ ଲାଗିବ। ଏଇ, ଏଇ। ଏ, ହ୍ୟାଲୋ। ସେତିକି ଖାଇଦିଅ, ଖାଇଦିଅ, ଖାଇଦିଅ। ଖାଇଦେ। ଆମ, ଆମ। ଟେଷ୍ଟି? ହ୍ୟାଲୋ। ହ୍ୟାଲୋ। ଖାଅ ସବୁ ଗୋଟେ ଗୋଟେ ଖାଅ। ନିଅ ଖାଅ। ଆଗ ତ ସ୍ତ୍ରୀ ଖାଇବା ଦରକାର ଆଉ। ସ୍ତ୍ରୀ ଖାଇଲେ ତ ହବ କାମ, ସ୍ତ୍ରୀ ନ ଖାଇଲେ କଣ ହବ? ହଁ। ଖରା ଦିନ ଆସୁଛି। ଫାର୍ଷ୍ଟ ଟାଇମ୍ ତରଭୁଜ ଖିଆ ଚାଲିଛି ଆଜି। ବହୁତ ଦିନ ପରେ। ବହୁତ ଦିନ। ଆର ଖରା ଦିନରେ ଖାଆ ହେଇଥିଲା, ଏଥର ଖରା ଦିନରେ ପୁଣି ଷ୍ଟାର୍ଟ କରାହବ। ଭାଇ ପ୍ରସାଦ ପାଇଲା ଭଳିଆ କଣ ସୁରକି ନଉଛନ୍ତି। ଆଉ ପାଣିଟା କଣ ହବ? ଆସ, ମାମା, ଶୁଣ, ଖାଇବା, ଖାଇବା। ତ ସାଙ୍ଗମାନେ, ଆମେ ଚାଲିଲୁ ତରଭୁଜ ଏନ୍ଜୟ କରିବା ପାଇଁ। ଆପଣମାନେ ଆମ ସାଙ୍ଗରେ ଆସନ୍ତୁ, ଖାଇବେ। ଆଉ ମୁଁ ଏଇ ବ୍ଲଗ୍କୁ ଏଇଠି ଏଣ୍ଡ କରୁଛି। ଯଦି ଭଲ ଲାଗିଛି, ଲାଇକ୍ କରିବେ, କମେଣ୍ଟ କରିବେ, ସେୟାର କରିବେ। ଚ୍ୟାନେଲରେ ନୂଆ ଆସିଥିଲେ ସବସ୍କ୍ରାଇବ୍ କରିବାକୁ ଭୁଲିବେନି। ମୁଁ ଚାଲିଲି, ଜୟ ଜଗନ୍ନାଥ, ଜୟ ମା ହିଙ୍ଗୁଳା, ଜୟ ହିନ୍ଦ। ଦିଅ। ଖୋଇଦିଅ। କଣ ଦେବି? ଦେଇଥିଲି ପରା, ପୁଣି ଥରେ ଦେବି। କେତେ ଖାଇବ? ମତେ କୋଉଠି ଦେଇଛ? ନାହିଁ। ଆଙ୍କର ପୁଣି ଏଇଟା କି ତମ ପାଟିଟା? ବାଏ କରିଦେଲି ଥର। ବାଏ କରିଦେ। କିସ୍ ଦେଇଦେ। କିସ୍ ଦେଇଦେ। ହଁ।